ສະບາຍດີ ສະບາຍດີ FC ທຸກທ່ານທຸກຄົນ ທີ່ຕິດຕາມເຂົ້າເບິ່ງເຂົ້າຊົມ ທາງຊ່ອງປ້າເມົາຍາມເຊົ້າໆເດີພີ່ນ້ອງເດີ. ທັກທາຍ FC ຢູ່ທຸກໝ່ອງທຸກບ່ອນເດີ ຜູ້ຢູ່ຕ່າງປະເທດ ສະຫວັດດີຈ້າ ພີ່ນ້ອງຜູ້ຢູ່ຝັ່ງໄທເດີ. ທັກທາຍຍາມເຊົ້າໆ ຄ້າງໝໍ້ເຂົ້າໄວ້ ແລ້ວກໍຈະມາຕັດຟືນ ຕື່ນແຕ່ເຊົ້າເນາະ ຈັກຊິໄດ້ຫຼາຍປານໃດ ຊິເຮັດມື້ລະໜ້ອຍ ແບ່ງເວລາເອົາວ່າຊັ້ນ ມັນຫຼາຍວຽກເຮັດ ມີແຕ່ແນວຢາກເຮັດ. ອາກາດສົດຊື່ນແຈ່ມໃສ ຕອນນີ້ຍັງມືດໆຢູ່ຈັກໜ້ອຍ ຕາເວັນບໍ່ທັນຂຶ້ນເດີ. ທັກທາຍສະບາຍດີ ຍັງໃສ່ຊຸດນອນຢູ່ເດີພີ່ນ້ອງ ຕື່ນແຕ່ເຊົ້າ. ຟືນກະຟືນທີ່ອັນລຸງທີຕັດມາໄວ້ເນາະ ຈ້າງລຸງທີແກ່ມາໃຫ້ ຫຼັງຈາກຕັດກິ່ງໄມ້ແລ້ວກະແກ່ຟືນເຂົ້າມາ. ປ້າເມົາກະຊິຕັດເນາະ ທຳເວລານີ້ແຫຼະ ວ່າໜຶ້ງເຂົ້າໄວ້ ໜຶ້ງເຂົ້າໄວ້. ຮະ ຂ້າງ ຄັນສວຍແລ້ວມັນຮ້ອນເດ້ ຕັດຟືນ ບໍ່ ຕັດໄວ້ຊື່ໆ ພຸ້ນແຫຼະ ແລ້ວເຂົ້າພຸ້ນ. ບໍ່ ຄັນມັນອັນຕາຍໝາດແລ້ວ ຢ້ານມັນອັນຕັດຍາກເດ້ນາງ ກໍເລີຍຕັດເນ້ຍ ລົງກັບປ້ານວນ ລົງກັບປ້ານວນພຸ້ນແຫຼະ ລົງບໍ່ເປັນເດ້ ໃຫ້ປ້ານວນລົງແລ້ວກໍປັ່ນກັນເອົາໄປດັງ. ຄັນໃຫ້ເຮັດກໍຊິເປັນຢູ່ດອກ. ເຮັດກໍຊິເປັນຢູ່ດອກ. ແຕ່ແລກໆ ບໍ່ເຄີຍເຮັດກະເງະໆ ໝົດແຫຼະ. ຈັກຊິລົງແບບໃດ ຈັກຊິເອົາເຂົ້າແບບໃດຫັ້ນແຫຼະ. ແລ້ວໄປເຮັດມາກະລົງໄປເຮັດ. ໜຶ້ງເຂົ້າກັບໜຶ້ງເຂົ້າບໍ່ຫຼາຍກໍຊິສຸກໄວແດ່. ຜູ້ກອງຟືນກໍຈັກກອງແນວໃດ ຈັ່ງວ່າທັບກັນອີກກະຖືກແທ້ ຄິດຍາກຍາກ. ຟືນນີ້ຄັນມັນຕາຍອີ່ຫຼີມັນກະຕັດງ່າຍ ແຕ່ວ່າຖ້າມັນຕາຍໝາດມັນຈະຕັດຍາກ. ຕາຍໝາດນີ້ມັນຊິໜຽວ ຕາຍພໍກະເທີນຫັ້ນນະ. ເລີຍຊິມາຕັດໄວ້ແຕ່ຕອນມັນຍັງດິບໆຢູ່. ຍາມເຊົ້າປ່ອຍງົວປ່ອຍຄວາຍອອກແຕ່ຄອກ. ຜ້າກັບຝົນເອງ ມັນກໍຊິພໍປານນັ້ນແລ້ວ ຖືໆ ຝົນບໍ່ເປັນເນາະ ທີ່ຖູທີ່ໄຖໄປໃສ່ໝາກຫີນ. ແມ່ນຕັດກິ່ງນ້ອຍນີ້ກ່ອນ. ຕັດໄປເລື້ອຍໆແບບນີ້ແຫຼະເນາະ ຈົນຮອດເວລາອັນສົມຄວນ. ປ່ອຍງົວຍາມເຊົ້າໆກໍຊິຍ່າງຂ້າມຫ້ວຍນີ້ລະໄປທົ່ງນາ. ສຽງຄົນໄຖນາລະ ຮອດມາ ຕົກມາຮອດເດືອນ 6 ກໍຊິສຽງຄົນໄຖນາສະໜັ່ນຢູ່ເດ້. ເລີ່ມແລ້ວ ເລີ່ມແລ້ວ. ນ້ຳຫ້ວຍນີ້ຖືວ່າມີຕະຫຼອດ ມີແຕ່ວ່າບໍ່ຫຼາຍ ນ້ຳບໍ່ທັນຫຼວງຫ້ວຍເດີ ເພາະຝົນຕົກບໍ່ແຮງ. ເຮືອນປ້າໂຊປ້າທານີ້ແຄມຫ້ວຍ ແຕ່ກ່ອນຈະເປັນທ່າລົງຫ້ວຍເດ້ນີ້ນະ. ແຕ່ວ່າມັນລຶບເບິດແລ້ວ ຖ້າລົງຕັກນ້ຳອາບນ້ຳ. ອັນນີ້ກໍເປັນທ່າເດີມ ທ່າລົງຫ້ວຍຄືກັນ ລົງອາບນ້ຳຕັກນ້ຳ. ເບິ່ງໃກ້ໆເນາະ ດົນມາແລ້ວມັນກໍຊິເປັນ ມັນເປັນຮ່ອມເລິກນະ. ເປັນທ່າລົງຕັກນ້ຳ ໂອ້ ເລິກໆ. ຕັ້ງແຕ່ຕອນປ້າເມົາຍັງນ້ອຍຢູ່ ນ້ອຍກໍບໍ່ນ້ອຍປານໃດແຫຼະ ປະມານ 11 12 ປີນີ້ແຫຼະ ເປັນທ່າລົງຕັກນ້ຳຫົດສວນກັບເຂົາປ້າດຳ ກັບປ້າດຳສອງຄົນແຫຼະ ແຕ່ກ່ອນເນາະ ສາວແພງຍັງນ້ອຍຢູ່. ນີ້ກໍຂຶ້ນໄປນີ້ ແລ້ວກໍໄປຫົດສວນຢູ່ຫັ້ນ ຕັກໃສ່ກະພຸຍ ຕັກນ້ຳໃສ່ກະພຸຍ ມື້ລະສອງຖ້ຽວ ສອງຖ້ຽວສາມຖ້ຽວກໍວ່າໄປ ຕາມເຄື່ອງປູກໜ້ອຍຫຼາຍ ຍູ້ໃສ່ລໍ້ ແລ້ວກໍຊິມີກະພຸຍຕັ້ງຢູ່ສວນອີກ. ໃສ່ຄຸເນາະ ໃສ່ຄຸຫິ້ວຕັກ ຕັກໃສ່ໄວ້ ເວລາຍາມເຊົ້າໆກໍຈະໄດ້ຫົດສວນ ເພາະວ່າຍາມແລງນີ້ຕັກນ້ຳໄວ້ ແຕ່ກ່ອນຫັ້ນ ນ້ຳມັນເບິດເດ້ ລຳຫ້ວຍທາງສວນນະກະ ເຮົາ ເພາະວ່າພໍ່ເພິ່ນເປັນຄົນຂະຫຍັນປູກຜັກແຕ່ກ່ອນ ມັນເບິດຢູ່ໃນຫັ້ນ ແລ້ວກະມາຕັກຢູ່ວັງນີ້. ແຕ່ກ່ອນນະມັນຊິບໍ່ມີຊົນປະທານ ນ້ຳມັນຊິບໍ່ອັ່ງ ມີແຕ່ໃສ່ອັນ ປ້ານເອົາເນາະ ໃສ່ຈົກໃສ່ຫຍັງນີ້ແຫຼະ ໃສ່ຈົກໃສ່ສ່ວນແລ້ວປ້ານເອົາ ປ້ານພໍໄດ້ໃຊ້ໄດ້ສອຍຫັ້ນນະ. ຖ້າວ່າຜູ້ໃດມີແຜນການປູກຝັງ ແລ້ວກະປ້ານເອົາຕາມຫ້ວຍຕາມຮ່ອງຫັ້ນ ບໍ່ຄືດຽວນີ້ເດ້ ດຽວນີ້ມັນມີຊົນປະທານຢູ່ສີສະຫວ່າງພຸ້ນ ແຕ່ກ່ອນກະມັນມີຕັ້ງແຕ່ປ້າເມົາຍັງນ້ອຍພຸ້ນລະ ແຕ່ວ່າຫຼັງໆມານັ້ນນະ ມີຫຼັງໆ. ບາດນີ້ຊິໄປຕັດຟືນອີກກ່ອນເດີ ພາເບິ່ງຍາມເຊົ້າໆເນາະ. ຈຸດທີ່ຂ້ອຍຕັດຟືນກໍບ່ອນນີ້ລະ. ຟືນນີ້ປ້າເມົາກໍຈະຕັດໄປເລື້ອຍໆເນາະ ຈົນເວລາສົມຄວນຢຸດພຸ້ນລະເນາະ ແບ່ງເວລາມາຊ່ວງເຊົ້າ. ຄລິບນີ້ກໍເບິ່ງບັນຍາກາດຍາມເຊົ້າໆ ກໍຊິຈົບໄວ້ສ່ຳນີ້ກ່ອນເນາະ. ພໍ້ກັນຄລິບໜ້າ ຂໍໃຫ້ທຸກຄົນໂຊກດີ ມີຄວາມສຸກ ສະບາຍດີ.